ၼႂ်းလႃႇသတႃႇၶႃႈၼေႃႈ ၼႂ်းၶၢဝ်းယၢမ်း 3 ဝၼ်း မႃးထိုင်မိူဝ်ႈၼႆႉၶႃႈၼေႃႈ ၶွင်ဢၼ်သင်ႇ တီႈသင်ႇၼႂ်းလႃႇသတႃႇၼႃႇ ၵေႃႈဝႆႉၼႃႇ ပေႃးႁိုင်ဢိူဝ်ႈ ၼႂ်းၶၢဝ်းယၢမ်း 3 ဝၼ်း တမူႇဝႃႈ ၶွင်ၼွၵ်ႈၼႂ်းၼႆႉ တေပဵၼ်ၸိူင်ႉႁိုဝ်ၼႃႇ တီႈၵွႆဢမ်ႇၵွႆၼႆႉ တေမေႃ ႁဝ်းပေႃးသင်ႇ ၶွင်ပိူၼ်ႈဢဝ်သလူတ်ႉမႃးၶႃႈၼေႃႈ ႁူဝ်ပိူၼ်ႈ ဝီႇတီႇဢူဝ်ႇမႃးသူင်ႇႁဝ်း မူႇတီႈၵွႆဢႃႈ တေလီၼႆႉ တေမေႃ မႃးပိုတ်ႇတူၺ်းၶႃႈၼႄႇ တေလီဢမ်ႇလီၼႄႇ တႄႉၵေႃႈ ပဵၼ်ၶွင်သဝၼ်ၶႃႈၼႄႇ ၶႃႈသင်ႇမႃးၼႃႇ လႃႇၶႃႇ ၵႃႈၶၼ်တႄႉ မွၵ်ႈ 100 ပၢႆ 700 ၼႆၶႃႈၼႃႇ။ တႄႉႁႃႉ သဝၼ်သီလိူင် တႃႇယိုဝ်းၾႅၼ်ႇၾႃႉဝႃႈ ယိုဝ်း တီႈႁွင်ႈတီႈၼႆႈၶႃႈၼေႃႈ ယိုဝ်း မိူဝ်ႈၸိုင်ဝႃႈ ႁဝ်းလူဝ်ႇပၼ်ၼွတ်ႉပၼ်သင်ဢႃႈ ၼႆႉပိူၼ်ႈပၼ်မႃး ၵူႈမိူဝ်ႈၼႃႇ မူတ်းၶႃႈၼႃႇ။ လိၵ်ႈၸေႃႇဝႃႈၸိူင်ႉၼႆ လိၵ်ႈပၼ်ၼွတ်ႉဝႃႈၸိူင်ႉၼႆ ပၼ်ၼွတ်ႉလူတ်ႉ ပၼ်ၼွတ်ႉၵႃးဝႃႈၸိူင်ႉၼႆၼေႃႈ ပၼ်ၼွတ်ႉ